ຂ້າງບົນ ຂ້າງບົນ. ມັນຈະເປັນທີ່ດູດອາກາດທັງໝົດເລີຍ. ເອີ ດຽວນີ້ມັນເຫົ່າຫັ້ນເດ້ນະ ມັນເຫົ່າເລີຍນະ ໃຊ້ພັດລົມ. ເຂົາຖາມວ່າກິນກະເພົາຫຼືຜັດກະເພົາ? ນີ້ມັນໄປ ລົມໄປທາງຮຽນເນາະ. ເດວໄປ ພໍ.